ບິດ. ບໍ່ ມື້ນີ້ຮ້ອນແລ້ວ. ຮະ? ຮ້ອນແລ້ວມື້ນີ້. ປາດໂທ້ ພີ່ນ້ອງ ເອົາ ມອບສວຍໆງາມໆໃຫ້ເຈົ້າອີກ. ຂອບໃຈ. ໄປ ເອົາຍື່ນໃຫ້ຊ່າງເພິ່ນເດີ. ສີບ້ານເຈົ້າຫັ້ນແຫຼະ ໄປ. ຫ້ອງນັ້ນງາມກວ່າ. ໂຕໃນນະງາມກວ່າ. ໄປເຂົ້າເບິ່ງຊະ ດຽວລາວບ່າວຊິບອກໃຫ້ນະ. ມັນງາມກວ່າຫ້ອງ ຫ້ອງນີ້ນະງາມກວ່າ. ໝັ້ນໃຈ? ໝັ້ນໃຈ. ບໍ່ເລືອກຫ້ອງເກົ່າ. ເພາະເຫດໃດຈຶ່ງຢາກເລືອກຫ້ອງນີ້? ເຂົາເວົ້າວ່າງາມຫ້ອງນີ້ກວ່າ. ຫືມ? ຫ້ອງນີ້ງາມກວ່າ. ຫ້ອງນີ້ງາມກວ່າ. ສະຫຼຸບແລ້ວມັກຫ້ອງນີ້. ບໍ່ຮູ້. ບໍ່ຮູ້. ສ່ວນໂຕລາວບ່າວນີ້ມັກຫ້ອງນັ້ນ. ຫ້ອງໃດ? ຫ້ອງໂຕນະ. ຫ້ອງນັ້ນບໍ່? ທາງນີ້ມີເສັ້ນຜ້າເດ້ທາງນີ້. ໂຕນີ້ມັນຊິມີທາງນີ້ ມັນບໍ່ມີເສັ້ນຜ້າ. ມັນເລືອກຫ້ອງນີ້ແຫຼະ. ອັນນີ້ ດຽວຊິນະ. ອໍ ອັນນີ້ມັນບໍ່ໄດ້ຊຶມກັນ. ນີ້ມັນຕ່າງ ນີ້ມັນຕ່າງ ເຫັນບໍ່? ທຳມະດາໂຕນີ້ກັບໂຕນີ້ຈຸກັນເລີຍ ແບບນີ້ນະ ເຫັນບໍ່? ອໍ ມັນລາຍແນບນະ. ມັນນະ. ແມ່ນຫຍັງ? ເຫັນໜ້າລາວບ່າວປານເຫັນຜີບາດນີ້. ບໍ່ຕິ. ໂອ້ຍ ຕາຍແລ້ວ. ຕື່ນໄປເບິດ. ບໍ່ ມື້ນີ້ຮ້ອນແລ້ວ. ຮະ? ຮ້ອນແລ້ວມື້ນີ້. ປາດໂທ້ ພີ່ນ້ອງ ຈະຕົກໃຈນະ. ບໍ່ ນີ້ແລ້ວໜ້າລາວບ່າວຄືຜີນີ້. ອ້າວ ຂ້ອຍບໍ່ໄດ້ເວົ້າວ່າຜີນະ. ແມ່ນບໍ່? ແມ່ນ. ໂອ້ ຢູ່ໃນໃຈເຈົ້າຫັ້ນແຫຼະ. ອ້າວ ສາບານເລີຍ. ຮະ? ໝາກ ຕົ້ນຫຍັງເກາະ? ນີ້ຢ້ານເຂົາຢຽບໝົດ ຍັງທັນ ແນວມັນແຫຼະ ໃຫ້ມັນແລ້ວມັນທົ່ວກ່ອນຈັ່ງປູກ. ໄປປູກຢູ່ເຮືອນກົງນີ້. ຊັ້ນກໍຝາກໄວ້ນີ້ກ່ອນນີ້ຕົ້ນໜຶ່ງນີ້ ບາດໄປແລ້ວກໍ ມັນຕາຍເດ້. ບໍ່ຕາຍ ຝົນຕົກມັນຊິຕາຍ. ປູກຢູ່ເຮືອນກົງນີ້. ປູກແລ້ວປູກເລີຍເດ້ ເຈົ້າຊິໄປຖອນມັນອອກ ມັນຕາຍອີກເດ້. ເປັນໄລ ປູກຢູ່ນີ້. ບໍ່ ມັນຢ້ານອັນນັ້ນເດ້ລະ. ເປັນໄລ ເພື່ອບັດຍາມອັນນັ້ນເນາະ ຍາມຢາກເຮັດຮົ້ວເຮັດຫຍັງເດ້ຊະ. ບໍ່ໄດ້ເດ້ເຮີ້ຍ. ເອົາ ກາບສຳບາຍດີ ແລະ ສະຫວັດດີພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນເດີພີ່ນ້ອງເດີ. ພົບເຈີກັນເນາະ ມາເບິ່ງນຳກັນກ່ອນ ບາດນີ້ເຮືອນນ້ອງໃຈດີພີ່ນ້ອງ. ພໍດີ ສຳບາຍດີເອີຍ ສຳບາຍດີ. ພໍດີທັງ ໂອ້ ໃຫ້ຊ່າງເພິ່ນຕຽມອັນນີ້ລະບໍ່ ໂລຍປູນໂລຍຊາຍລະບໍ່ນີ້? ໂດຍ. ໂອ້ ຄັກໆໆໆ ພີ່ນ້ອງເອີຍ. ພໍດີທາງບ່າວຕູນກໍໄດ້ແວະເຂົ້າຫານ້ອງປັອບ ແລ້ວກໍເລີຍມາເບິ່ງງານທາງພີ້ຕໍ່ເນາະ. ຊ່າງເພິ່ນເຮັດຫຍັງລະມື້ນີ້? ຄືງຽບໆ ເຮັດຫຍັງເນາະບາດນີ້? ເທຊາຍແລະເຮັດອັນນັ້ນ. ເຮັດຊາຍ. ເທຊາຍແລະອັນນັ້ນ. ເທຊາຍ. ອັນນີ້ເຮັດ ໃສ? ເຮັດ ເພິ່ນເຮັດຫຍັງຄືຊິມ້ອຍຢູ່? ເຮົາບໍ່ຮູ້ພາສານະບ່າວ. ບໍ່ຮູ້ພາສາລາວບ່າວ. ເຮັດຕົວໃດລະ? ນັ້ນເດ້. ເພິ່ນກຳລັງຕິດຕັ້ງອັນນີ້. ອັນນັ້ນ ອີຫຍັງເຂົາເອີ້ນ ໃສ່ໄມ້ພະນັກແລ້ວວ່າ ນີ້ ລະຫວ່າງລໍໄມ້ຝາໂຊລາເນາະ. ເຫັນທາງອາຈານລາວບໍ່ ຊິຂຶ້ນມາມື້ອື່ນ ໜ້າຈະຂຶ້ນມາສັ່ງເລີຍພີ່ນ້ອງເອີຍ. ເຮັດໂຕນີ້ກ່ອນເນາະ. ເອົາ ມອບສວຍໆງາມໆໃຫ້ເຈົ້າອີກ. ຂອບໃຈ. ໄປ ເອົາຍື່ນໃຫ້ຊ່າງເພິ່ນເດີ. ສີບ້ານເຈົ້າຫັ້ນແຫຼະ. ພໍດີວ່າທາງອາຈານລາວໂທມາຫາທາງບ່າວຕູນ ວ່າຊິຫາແດ່ວ່າຊັ້ນ ຊື້ສີຂຶ້ນໄປໃຫ້ຊ່າງເພິ່ນແດ່ວ່າຊັ້ນເນາະ ກໍເລີຍແວະເຂົ້າໄປຊື້ເນາະ ເບິດໄປຢູ່ 350,000 ພີ່ນ້ອງເອີຍ ຊຸດໜຶ່ງ. ໄມ້ສີລະຫຼາຍ ເພີ່ມອີກ. ເອົາ ຂຶ້ນເບິ່ງນຳກ່ອນຈັກໜ້ອຍໜຶ່ງພີ່ນ້ອງ. ຮຶບ ອຸ້ຍ ຄັກປານຫຍັງບາດນີ້. ກຳລັງວັດນຳເນາະ. ນີ້ພີ່ນ້ອງເອີຍ ໄດ້ຝັ່ງນີ້ກໍເຄິ່ງ ຝັ່ງນັ້ນກໍເຄິ່ງ ນີ້ກໍເຄິ່ງ ແຕ່ວ່າໂຕນີ້ບໍ່ເຄິ່ງແນ່ເນາະ. ໂອ້ ຮຽບຮ້ອຍແລ້ວທາງນີ້. ໂທ້ ແອ້ມດ້ານໃນແຫຼະ ຄັກໆໆໆ ງາມບໍ່ ເນາະ ໄດ້ການເລີຍບາດນີ້ ເໝາະ. ເຕັມຕະໝ່ຳຄັກປານຫຍັງບາດນີ້. ເອີຍ ເຮັບ ເປີດເບິ່ງດູເຮີ້ຍ ລະ ມັນຕິດສີ ເປີດບໍ່ໄດ້. ຮະ ໃສ ໂຕໃດ ມັນແຂງເດ້. ມັນມາເປີດລອງເບິ່ງ. ຫື ຈັບໄປເລີຍ ດຽວມັນວີມາຖືກໂຕນີ້ໄດ້ເດີ. ຈັບນີ້ ຈັບນີ້ ພັກອອກບາດເດີ. ຖ້າວ່າເຈົ້າພັກໄປນີ້ ຕຸ້ມແຮງໆ ແລ້ວມັນຊິມາຕຳໂຕນີ້ແລ້ວຊິແຕກ. ເຈົ້າຈັບໂຕນີ້ແລ້ວລັດນອກນີ້. ຈັບຫູຈັບຫຍັງມັນນະ. ມັນຕິດສີບໍ່? ໂດຍ. ດຽວບໍ່ແລ້ວຈັ່ງໃຫ້ເພິ່ນແກ້ໃຫ້ອີກຈັກໜ້ອຍ. ແໜ້ນຫຼາຍກະບໍ່ມີແຮງເປີດເດ້ເນາະ. ບໍ່ໄດ້ເດ້ເຮີ້ຍ. ລອງເນາະ ສົມມຸດເປີດປະຕູໜ້າຕ່າງແອດ ເກາະເປັນຢູ່ລະຫວາ? ລອງເບິ່ງ ເປີດໄປພຸ້ນ ເປີດນອກ. ເປີດເລີຍ. ປຶບ ເກາະໄວ້ບັດນີ້ ເກາະໄວ້. ເກາະເລີຍ. ບໍ່ແມ່ນ. ອ້າວ ບໍ່ຮູ້. ໃສ່ອັນເກາະມັນນະ. ໂອ້ ນະ ເກາະໄວ້ເດີຫຼ້າເດີ. ເວລາເປີດປະຕູນີ້ ຖ້າເຈົ້າບໍ່ເປີດຄ້າງໄວ້ແນວນີ້ໄດ໋. ຖ້າວ່າຄ້າງໄວ້ແນວນີ້ນີ້ ລົມພັດແຮງໆ ມັນຕຳນີ້ ຈັກໜ້ອຍຕຳຝາເຈົ້ານີ້ຊິແຕກນີ້. ນີ້ເຫັນບໍ່? ນີ້ ໂຕນີ້ມັນຊິແຕກ. ມີແຕ່ວ່າເຈົ້າເປີດອອກໄປປຶບ ແລ້ວເອົາຕະຂໍໂຕນີ້ຄ້ຳໄວ້ ນີ້ ມັນກໍບໍ່ໄປໃສລະ ລົມພັດ ມັນກໍໂຕນີ້ດຶງໄວ້ຢູ່ເດ້ນີ້. ຢ່າລືມທຸກຄັ້ງ ເຖິງລົມບໍ່ລົມກໍຢ່າແຫຼະ ຕ້ອງເກາະໄວ້. ບາງເທື່ອເປີດໄວ້ບັດລົງໄປຕາລ່າງ ວ່າລົມອູ້ມາບາດໜຶ່ງ ເພາະວ່າວີຕ່ຳແລ້ວແຫຼະ. ໃຫ້ຈື່ໄດ້ເດີ. ເຮົາເລືອກບໍ່ໄດ້ຫ້ອງ. ຮະ? ເຮົາເລືອກບໍ່ໄດ້ຫ້ອງ. ເລືອກບໍ່ໄດ້? ເຂົາວ່າຫ້ອງນັ້ນງາມກວ່າ. ໂຕໃນນະງາມກວ່າ? ໄປເຂົ້າເບິ່ງຊະ. ດຽວລາວບ່າວຊິບອກໃຫ້. ຄືຈັ່ງວ່າຍັງເລືອກບໍ່ໄດ້ຢູ່. ເຫັນບໍ່ ມັນງາມກວ່າ. ຮະ? ມັນງາມກວ່າຫ້ອງ. ຫ້ອງນີ້ນະງາມກວ່າ? ໝັ້ນໃຈ? ໝັ້ນໃຈ. ເຮົາເລືອກຫ້ອງເກົ່າ. ເພາະເຫດໃດຈຶ່ງຢາກເລືອກຫ້ອງນີ້? ເຂົາເວົ້າວ່າງາມຫ້ອງນີ້ກວ່າ. ຫື? ຫ້ອງນີ້ງາມກວ່າ. ຫ້ອງນີ້ງາມກວ່າ. ສະຫຼຸບແລ້ວມັກຫ້ອງນີ້. ບໍ່ຮູ້. ບໍ່ຮູ້. ສ່ວນໂຕລາວບ່າວນີ້ມັກຫ້ອງນັ້ນ. ຫ້ອງໃດ? ຫ້ອງໂຕນະ. ຫ້ອງນັ້ນບໍ່? ທາງນີ້ມີເສັ້ນຜ້າເດ້ ທາງນີ້. ນີ້ ມັນມີເສັ້ນຜ້ານີ້. ບັດທາງນັ້ນນີ້ບໍ່ມີເດ້ ໄມ້ຜາເຊລາເດ້ທາງນັ້ນ. ເບິ່ງຄັກໆ ເບິ່ງດີໆ ໂຕນີ້ມີເສັ້ນຜ້ານີ້. ນີ້ ໂຕນີ້ມັນຊິມີທາງນີ້ ມັນບໍ່ມີເສັ້ນຜ້າ. ມັນເລືອກຫ້ອງນີ້ແຫຼະ. ອີ່ຫຼີ ສ່ວນໂຕລາວບ່າວໄດ໋. ນີ້ ຄັກ ແລ້ວຈັ່ງຄ່ອຍໃຫ້ອ້າຍຊ່າງເພິ່ນທຳຄວາມສະອາດ ເພິ່ນຍັງຊິທຳຄວາມສະອາດຢູ່ດອກພີ່ນ້ອງເນາະ. ໄດ້ຢູ່. ຄັກແລ້ວບາດນີ້ ກໍຄືຈົບໄປໃນລ້ານໜຶ່ງ ແລ້ວກະຕົວນັ້ນຂຶ້ນຢ່າງລະເຄິ່ງ ທາງຫຼັງກໍເຄິ່ງ ທາງນີ້ກໍເຄິ່ງ ໝໍ້ລະ ໝໍ້ລະ. ຂໍອີກຍັງ 3 ມື້ແລ້ວ. ແມ່ນ ອີກບໍ່ດົນ ເພາະເພິ່ນເຮັດຄວບຄູ່ ຂ້ອຍເດ້ ທີໜ່ວຍຍັງບໍ່ທັນຫຍິບ. ອ້າວ ລາວບ່າວເອົາເງິນໄປ ຍັງບໍ່ທັນໄດ້ຫຍິບຢູ່ບໍ່? ຍັງ ຮ້ານເຂົາປິດ ຢູ່ຊາຍແດນພຸ້ນອີກ. ເອົາໄປແລ້ວ. ຢູ່ບ້ານດົງນະ ເຂົາເວົ້າວ່າມີຢູ່ຮ້ານໜຶ່ງ ແຕ່ຂ້ອຍບໍ່ຮູ້ຈັກຮ້ານຕົວໃດ ຖ້າຂ້ອຍຫຍິບມີແຕ່ຮ້ານໜຶ່ງ ຮ້ານຕົວໃດຂ້ອຍບໍ່ຮູ້. ເຈົ້າບໍ່ລອງໄປຫາຖາມເບິ່ງຈັກເທື່ອ ມັນບໍ່ມີແຕ່ຮ້ານດຽວ. ລາວບອກວ່າມີຢູ່. ໃຜເວົ້າວ່າຢູ່ບ້ານດົງມີສອງຮ້ານ? ແມ່ຕະກິງແຫຼະ. ບໍ່ ນ້ອງຊາຍວ່າມີຢູ່ຮ້ານ. ຢູ່ມຸມໃດຊິດອກ? ອໍ ບໍ່ຮູ້ເດ້. ຄືບໍ່ໃຫ້ນ້າສາວເຈົ້ານະພາໄປລະ? ຢ້ານນ້າສາວເຮົາກໍບໍ່ຮູ້ຄືກັນ. ຄຳເຈົ້າບໍ່ກ້າຖາມ ກໍໃຫ້ນ້າສາວເຈົ້າພາໄປ ແລ້ວໃຫ້ນ້າສາວເຈົ້າຖາມເບິ່ງ. ຮ້ານຕິດ ຮ້ານຕິດວ່າຊັ້ນ ເວົ້າແບບບໍ່ທຸນກັນ ຮ້ານຕັດຫຍິບ ຫຍິບສິ້ນ ຫຍິບເສື້ອຜ້ານີ້ ມີຈັກຮ້ານ ອີກຮ້ານໜຶ່ງຢູ່ໃສວ່ານີ້ ເຮົາກໍຖາມເອົາ ເພິ່ນກໍຊິແນະນຳໄປຢູ່ດອກ ຄຳວ່າມັນມີນະ. ຍັງບໍ່ໄດ້ເອົາໄປບໍ່? ຍັງ. ຍັງຢູ່ເຮືອນຢູ່. ເບິດແລ້ວຈັກເງິນລະວ່າເອົາໃຫ້? ຍັງຢູ່. ຍັງຢູ່. ຍັງ. ຢູ່ຊາຍແດນເດ້ຊະ? ຢູ່ຊາຍແດນນະມີ. ຊາຍແດນນະມີ. ມີຫຼາຍຮ້ານ ຮູ້ຢູ່ວ່າຫຼາຍຮ້ານຢູ່ນັ້ນ. ຄຳໄປພຸ້ນນັ້ນ ເຮົາເລືອກຕັດໄດ້ເລີຍແມ່ນບໍ່? ໂດຍ. ຊິເຂົ້າຮ້ານໃດກໍເນາະ. ໂດຍ. ຄືບໍ່ຫາລາສາວເຈົ້ານັ້ນພາໄປ? ຢາກມີວຽກ ຢາກ ຮະ? ພາມາເບິ່ງກ່ອນ. ຖາມໃຜ? ນ້າສາວ. ກໍຖາມເບິ່ງແຫຼະ ຄຳເຈົ້າຢາກຕັດ ຢາກໄປຫຍິບ ຢາກໃສ່ພ້ອມວັນຂຶ້ນເຮືອນກະຫາເພິ່ນນັ້ນແຫຼະ. ເຮັດໄດ້ຊະ ເຈົ້າວ່າເຈົ້າໄປຜູ້ດຽວ ເຈົ້າວ່າບໍ່ກ້າ. ຂ້ອຍຢ້ານ. ຢ້ານລົດ ບ່າວຍັງລົ້ມລົດມື້ຄືນນີ້. ເປັນຫຍັງນະ? ລົດລົ້ມ. ລົດລົ້ມ? ໂດຍ. ຕຳກັນນີ້ບໍ່? ຢ້ານວ່າຊິເມືອໂຮງງານບໍ່ຕິ ເພາະວ່າລົດນັ້ນບໍ່ມີໄຟ ບໍ່ມີອັນນັ້ນ ບໍ່ມີສາຍໃສ່ໂຄມບໍ່? ລົດບໍ່ມີຕາ? ໂດຍ ແຕ່ລາວເຍືອງໂຄມ ເຍືອງນັ້ນ. ລົ້ມຢູ່ໃສລະ? ຢ້ານບ່ອນນີ້. ຮະ? ຢ້ານໃກ້ໆນີ້. ໃກ້ໆນີ້? ແລ້ວລາວທີ່ໂຄມນະ ຫຼຸດນັ້ນຢູ່ບ່ອນຕາ ແລ້ວມອງບໍ່ເຫັນ ເພາະຝົນຕົກແດ່ເດ້. ແລ້ວລົ້ມ. ກໍໄດ້ລົດລົ້ມຊ້ຳບາດນີ້. ໂດຍ. ໂອ້ ລົ້ມເອງ. ບໍ່ແມ່ນໝູ່ ບໍ່ແມ່ນວ່າຕຳກັນບໍ່? ບໍ່. ຢ້ານລົງໃກ້ໆນີ້ຕິ. ນະ? ບໍ່ຮູ້ກັນ. ເຈັບແຮງບໍ່? ໝົດບາດແລ້ວ ແລ້ວນັ້ນອີກ ແລະລາວຮ້ອງນ້ອງລຽກ ລາວໄຫ້ແດ່ ຮ້ອງໄຫ້ແດ່. ຮູ້ ເຈົ້າຍັງຮູ້ບໍ່? ອັນແບບໃດເກາະ? ຮ້ອງຊື່ນ້ອງລຽງ. ແລ້ວລາວໄຫ້ແດ່ເດ້. ລາວເຈັບ. ລຽງເອີຍ ຢູ່ໄຫ້ນຳ ຮ້ອງນຳບໍ່? ເອີ ເອີຍ ແລ້ວນ້ອງລຽງໄປປຸກຂ້ອຍແດ່ ຂ້ອຍນອນເຮືອນແມ່ເດ້. ນ້ອງລຽງໄປນຳບໍ່ ຫຼືວ່າແນວໃດ? ບໍ່ ນ້ອງລຽງນະຢູ່ເຮືອນແມ່ເຖົ້າ ຢ້ານລາວລະນອນຢູ່ເຮືອນແມ່ເຖົ້ານະບ່າວນະ. ບໍ່ໄດ້ໄປຫາໝໍລະບໍ່ຊະ? ບໍ່ໄດ້ໄປຫາ. ບໍ່? ບໍ່. ບໍ່ວ່າມັນບໍ່ຊ້ຳໃນບໍ່? ແຂນມັນໝົດບາດນີ້ ໝົດບາດຂ້າງນີ້ ຂ້າງນີ້ ບາດໝົດ. ຂັບໄວອີ່ຫຼີຊະນີ້. ບໍ່ຮູ້ຄືກັນ ເນາະ ຍັງໄວເຕີບແລ້ວນີ້. ແຕ່ມື້ຄືນນີ້ຝົນຕົກແຮງອີກເດ້ພີ່ນ້ອງເອີຍ ປາດໂທ້ ດິນເບິດຄືນ. ມື້ເຊົ້ານີ້ກໍເອົາແຕ່ເຊົ້າໆ ມື້ເຊົ້ານີ້ຝົນນະ ມື້ນີ້ກໍຍັງບໍ່ລອດອີກຢູ່ມື້ນີ້ເນາະ. ໂດຍ. ຢ້ານ ກົງມີປົບຢ້ານ ກົງມີບໍ່ກ້າ ບໍ່ກ້າ. ກົງມີບໍ່ກ້າເບິ່ງ. ຢ້ານເລືອດ. ຢ້ານ. ປົບເລີຍ. ປົບ. ຕາຍ. ຂ້ອຍຮ້ອງລາວຈັກຢູ່ໃສ ລາວກໍບໍ່ເລີຍ ບໍ່ໄດ້ປາກ ບໍ່ໄດ້ເບິ່ງຫຍັງເລີຍ. ຊ່າງວ່າແທ້ ຕ້ອງໄປຫາໝໍເດີ ສີດຢົງສີດຢາແລະແກ້ຊ້ຳໃນ ຊັ້ນລະພໍແຮງ. ນັ້ນແຫຼະ ໃນການຂັບລົດຂັບລາງກໍລະມັດລະວັງຫັ້ນແຫຼະ ເຈົ້າໄປກໍເດີ. ໂດຍ. ຄ່ອຍໄປຄ່ອຍມາ. ແນມຊ້າຍແນມຂວາກ່ອນຊິຂ້າມທາງກໍໄດ້. ໂດຍ. ມີສະຕິຫັ້ນແຫຼະ. ບາງເທື່ອເຮົາບໍ່ຕຳໝູ່ ໝູ່ມາຕຳເຮົາ. ເຮົາກໍເບິ່ງຄັກຢູ່ ບາງເທື່ອໝູ່ມາຕຳເຮົາກໍມີຫັ້ນນະ. ຢ້ານເດ້ໂຕນີ້. ແຕ່ບໍ່ຕູນໄປມາຄູ່ມື້ນີ້ກໍຍັງລະມັດລະວັງພີ່ນ້ອງເອີຍ. ບາງເທື່ອເຮົາບໍ່ຕຳໝູ່ຢູ່ ຫາກໝູ່ມາຕຳເຮົາເນາະ. ເຖິງຄາວຊ່ວຍເນາະ ອະດີໄດ໋ພີ່ນ້ອງເອີຍ ແຕ່ລະມື້ນະ. ຄັນໄດ້ບ່າຍຂຶ້ນລົດລະແມ່ນແຫຼະ. ພໍ່ນ້ອງລ້ຽງໄດ້ຂັບລົດເຖິງໂຮງງານນະ ມີຄົນຕຳລາວ. ງານ ແນວນັ້ນແຫຼະ. ຫົວລາວບາດ ແຕ່ຂ້ອຍຍັງນອນ ຂ້ອຍບໍ່ຮູ້ຫຍັງ ນ້ອງລ້ຽງໄຫ້. ແຕ່ລາວໄປນີ້ຫ້ອງໝໍ ນີ້ໄກໆ ບັດນີ້ ນີ້ໄກໆ ບັດນີ້. ຄົນນະ ຈັກຄົນ ສອງຄົນ ສາມຄົນຕຳລາວນະ. ເຖິງໂຮງງານນະ. ແນວນັ້ນແຫຼະ ອັນຕະລາຍຢູ່ ຢູ່. ແລ້ວເມື່ອເຊົ້າລາວປຸກຂ້ອຍ ຂ້ອຍຍັງຕື່ນຢູ່ລະ ແລ້ວເບິ່ງນະ ເຫັນຄົນຫຼາຍຄົນ ແລ້ວເບິ່ງຈຸພໍ່ນ້ອງລ້ຽງມີເລືອດຢູ່ຫົວລາວ. ຫົວແຕກ. ຮຽບຮ້ອຍຕິ? ບໍ່ໄດ້ແຕກປານໃດ. ເອີຍ ເນາະ ພໍ່ນ້ອງລ້ຽງຄິດວ່າຫົວແຕກ ຫົວລາວແຕກ. ຄົນບ້ານກະດັບຕຳ. ບໍ່ ໃກ້ໆກັນນີ້. ໂອ້ຍ ບາດຊິເຈັບ ມັນບໍ່ໄດ້ຍາກເນາະ. ໂດຍ ໄປນະ ທາງນັ້ນຈົນຮອດຢູ່ພີ້ ໂຕລາວ ໂຕພໍ່ນ້ອງລ້ຽງ ເນາະ. ໂດຍ ໂຕລາວພົ້ງຈາກລົດນັ້ນນະ. ໂດຍ. ແນ່ນອນອີ່ຫຼີຊະນີ້ ເພາະບ່ອນນັ້ນມີຄົນລົດຕຳກະຫຼາຍຢູ່ບ່ອນນັ້ນ. ບ່ອນໄດ້ວ່າລົດຄລິບນັ້ນເດ້. ອໍ ບ່ອນໂຄ້ງຫັ້ນນະ. ໂດຍ. ໂອ້ ກະແມ່ນແລ້ວ ໝ່ອງໂຄ້ງພໍດີຢູ່ ໂຄ້ງມ່ວງຫັ້ນລາວອະ. ໂດຍ. ແມ່ນໆ ເນາະ. ເອົາ ໄດ້ບໍ່ໜໍ່ໄມ້ໄປມື້ວານນີ້? ກະໄດ້ຢູ່. ພໍໄດ້ກິນຢູ່ບໍ່? ກະພໍໄດ້ກິນຢູ່. ໄດ້ລະ ໄດ້ບໍ່ຫຼາຍປານໃດນີ້ ຟັງເວົ້ານີ້. ໂດຍ. ເພາະມີແຕ່ຄົນຫາເດ້ ມີແຕ່ຄົນຫາ. ໂດຍ. ປົກກະຕິແຫຼະເນາະ. ເອົາ ພໍດີລະພີ່ນ້ອງເອີຍ ໄປ ມາເບິ່ງທາງອັນຊ່າງເພິ່ນພີ້ແຫຼະ ເຮັດວຽກພີ້ແຫຼະ. ນີ້ແຫຼະພີ່ນ້ອງ ຢ່າງລະເຄິ່ງ ໃຫ້ແຫຼະ. ສີເທັນ ອັນພວກອັນເທັນເນີຫຍັງນີ້ເບິດລະບໍ່? ເບິດລະ. ແຕ່ວ່າເຮົາສັ່ງມາຄົບຊຸດເດີໂຕນີ້ເດີ ມີທັງແປງທາສີ ແລ້ວກະເທັນເນີ. ມາຢ້ານວ່າມັນແຫ້ງໂຕເກົ່ານະ ຢ້ານວ່າ ແຫ້ງແລ້ວບໍ່ມີນ້ຳ ບໍ່ມີນ້ຳຢາລ້າງເນາະ. ຂັດລູກຕິ່ງບໍ່? ວັດຂະໜາດມັນບໍ່? ແຕ່ມັນລາຍ ມັນລາຍ ຕາມລາຍມັນນະ. ແມ່ນ ມັນແນບໜຶ່ງມັນເຂົາເຮັດໜຶ່ງ ບໍ່? ມັນສູງຕ່ຳ ມັນຍາວແຫຼະ ລະດຽວຊີ້ນະ. ອໍ ອັນນີ້ມັນບໍ່ໄດ້ຊຶມກັນ. ນີ້ມັນຕ່າງ ນີ້ມັນຕ່າງ ເຫັນບໍ່? ທຳມະດາໂຕນີ້ກັບໂຕນີ້ຈຸກັນເລີຍ ແບບນີ້ນະ ເຫັນບໍ່? ອໍ ມັນລາຍແນບເລີຍ. ບໍ່ແມ່ນໂຮງງານດຽວກັນບໍ່? ບໍ່ແມ່ນດອກ ເນາະ. ຄືຈັ່ງວ່າບໍ່ຄ່ອຍຕົງແທ້ ບໍ່ຕົງກັນ ເຂົາກໍເຮັດມາສົ່ງໃຫ້ຕາມຮ້ານ. ກໍມັນລົດລື່ນກັນນິດໆໜ້ອຍໆກໍໄດ້ຢູ່ດອກ. ເຮັດໄດ້ມັນ ແຕ່ລະມັດມັນພັດມາບໍ່ຄືກັນ ມັນບໍ່ເປັນເສັ້ນເດີ. ໜ້ອຍໜຶ່ງຫັ້ນນະພີ່ນ້ອງ. ນີ້ລາຍມັນ ນີ້ລາຍນີ້. ອໍ ມັນຫ່າງກັນຫຼາຍໂຕນີ້ເນາະ. ຕ້ອງຂັດເບິ່ງເນາະ. ໂຕນັ້ນບໍ່ໄດ້ເກນ ແຕ່ແມ່ນແຍກອອກຕ່າງຫາກ ໄດ້ແຕ່ແມ່ນສ່ວນນີ້. ເພາະວ່າມັນມາ ໄປແລ້ວ ໜຶ່ງຈະເຫັນບໍ່? ນິດໆໜ້ອຍໆເນາະ. ໃຜໃຫ້ເຮີ້ຍບາດນີ້? ນ້ອງເຈົ້າບໍ່ລະ? ບໍ່. ໃຫ້ຫຍັງເດ້ບາດນີ້ເນາະ? ກັດກົບຢູ່ບໍ່ມື້ຄືນນີ້? ຄືກັນຢູ່. ໄດ້ຢູ່ບໍ່? ສອງໂຕ. ໂອ້ໂຫ ຂຽດເດ້ຫະ? ຂຽດພໍໄດ້ກິນຢູ່ ຂຽດ. ຂຽດພໍໄດ້ກິນ. ໃຊ່ຢູ່ເນາະ. ໃຈດີໄດ້ໄປບໍ່ນາງມື້ຄືນນີ້? ບໍ່ໄດ້ໄປ. ບໍ່ໄດ້ໄປຊ້ຳ. ທຸກເທື່ອນີ້ໄປຢູ່ລະຫວາ? ໄປຢູ່. ບໍ່ໄດ້ໄປ. ຜູ້ດຽວຢ້ານ. ໂອ້ ແຕ່ວ່າຕົກ ແຕ່ວ່າຈະເປັນໄດມື້ຄືນນີ້ນະ. ໃຫ້ເພິ່ນກຽນ ຕັດພຸ້ນບໍ່? ກຽນຢູ່ຫັ້ນເລີຍບໍ່? ໄປຊັ້ນລົງກ່ອນລະ ໃຫ້ທັງອັນຊ່າງເພິ່ນກຽນລູກຕິ່ງບ້ານເຈົ້າກ່ອນ. ແບບນີ້ ໄປລົງເດີ. ອ້າວ ຄ່ອຍໆລົງເນາະ ບໍ່ແມ່ນກະໂດດເດ້. ໂອ້ຍ ບໍ່ ພະລາດລົງໄປກໍຍັງໃກ້ຢູ່ ອ້າຍຢູ່ລຸ່ມຢູ່ ພໍບໍ່ໃຫ້ຕົກຂີ້ດິນນະນະ. ອ້າວ ຮັບຊ່ອຍນຳແດ່. ຮັບແລ້ວ. ລໍແລ້ວຮັບ. ຕົກໄປເຈັບແລ້ວນະ. ມີດິນຊາຍຮອງແລ້ວຕິ? ເຫັນແລ້ວກັນເນາະ. ເອົາ ພີ່ນ້ອງເອີຍ ດຽວເບິ່ງນຳກັນເນາະ. ຮ້ອນເລີຍເນາະ. ເອົາ ໃຫ້ເພິ່ນຢາຍອັນນີ້ໄວ້ກ່ອນເນາະ ດຽວຈັ່ງວ່າກັນ. ໄດ້ແລ້ວບາດນີ້. ໄປຊັ້ນລະ ອາບແລ້ວບໍ່ນ້ຳ? ອ້າວ ໃນວ່ານີ້ຄືທ່າແບບນີ້ ເວີຍ ບໍ່ອາບລະ. ວ່າກູອາບໄປ. ເຮີ້ຍ ຕົກໃຈນີ້ ຊິອາບຕອນເຊົ້າເນາະ. ໃຜຊິອາບຕອນເຊົ້າເນາະ. ບໍ່ ລາວບ່າວເຊື່ອແລ້ວບາດນີ້. ບໍ່ແມ່ນຫຍັງ ລາວບ່າວຖາມຜູ້ໃຫຍ່ກວ່ານ້ອງເຈດີນະ ພີ່ນ້ອງເອີຍ. ໃຜ? ນ້ອງປັອບ. ນ້ອງປັອບບໍ່? ລາວເວົ້າແບບໃດ? ລາວບ່າວກໍຖາມ ຄືລາວບ່າວຖາມເຈົ້າຫັ້ນແຫຼະ. ລາວບ່າວກໍວ່າ ອັນ ຖາມນ້ອງປັອບບໍ່? ຖາມແບບໃດ? ຖາມວ່າແມ່ນອີ່ຫຼີບໍ່ ຄົນຢູ່ທາງພີ້ເພິ່ນບໍ່ອາບນ້ຳຕອນເຊົ້າວະ. ເວົ້າແບບໃດ? ແມ່ນເພິ່ນວ່າ. ນາ ເວົ້າອີ່ຫຼີບໍ່ນ້ອງວ່າ ແມ່ນເພິ່ນວ່າ. ເອີຍ ເພາະເຮັດແລ້ວຈັ່ງບໍ່ອາບຍາມເຊົ້າ ຕື່ນມາແລ້ວເພິ່ນຟ້າວໄປເຮັດວຽກ ໄປສວນໄປໄຮ່ ຖ້າອາບນະເສຍເວລາວ່າຊັ້ນ. ໂດຍ ມີແຕ່ລ້າງໜ້າແປງແຂ້ວໄປເລີຍວ່າຊັ້ນ. ແມ່ນອີ່ຫຼີ? ແມ່ນ. ລາວວ່າເຊື່ອຢູ່ ເພາະວ່າຖາມ ເພິ່ນ ຖ້າອາບນະຕອນຄ່ຳ. ບາດດຽວຈົບ. ໂດຍ ບາງເທື່ອບໍ່ມີສະບູກໍບໍ່ອາບ. ບໍ່ມີສະບູບໍ່ອາບອີກ. ແຕ່ຂ້ອຍອາບຊື່ໆ ບໍ່ມີສະບູກໍອາບ. ໂອ້ຍ ກົວເດ້ເນາະ. ເອົາ ໂອເຄ ຊັ້ນໄປ ບັດນີ້ລ່ຳລາແລ້ວ ທັງລາວບ່າວລາກ່ອນ ຢູ່ດີມີແຮງ. ເຮີ້ຍ ເວົ້າເລື່ອງອາບນ້ຳນີ້ ຫັນໜ້າໜີເລີຍ. ກິນແລ້ວບໍ່ເຂົ້ານັ້ນນະ? ຍັງ. ຍັງຢູ່. ໄດ້ ອີ່ມແລ້ວ. ກິນຊາລາເປົາອີ່ມ ອີ່ມແລ້ວ. ໂອເຄຊັ້ນ ໄປພີ່ນ້ອງເອີຍ ດຽວເບິ່ງນຳກັນເນາະ. ໃຫ້ເພິ່ນເທອັນນີ້ກ່ອນ ແລ້ວຈັ່ງວ່າກັນອີກເທື່ອໜຶ່ງເນາະ. ດຽວລໍເບິ່ງລໍຊົມນຳກັນພີ່ນ້ອງເອີຍ. ໄປ ບ່າວຕູນກໍຂໍຕົວຈົບຄລິບ ປິດຄລິບກ່ອນເນາະ. ຢູ່ດີມີແຮງເດີພີ່ນ້ອງເດີ ເບິດສູ່ຄູ່ສູ່ຄົນ. ສຳລັບຄລິບນີ້ບ່າວຕູນລ່ຳລາແລ້ວ ສະບາຍດີເດີ.